ଆରେ ଶୁଣ ଶୁଣ ସୁଜ୍ଞଜନ, ଏ ତୁମେ ଦେଇ କରି ମନ ହୋ, ଶୁଣ ଶୁଣ ସୁଜ୍ଞଜନ। ଆରେ ଶୁଣ ଶୁଣ ସୁଜ୍ଞଜନ, ଏ ତୁମେ ଦେଇ କରି ମନ ହୋ, ଶୁଣ ଶୁଣ ସୁଜ୍ଞଜନ। ଆରେ ପଚାରିବା କଥା ଆଜି, ପଚାରିବା କଥା ଆଜି, ପଚାରିବା କଥା ଆଜି, ପଚାରିବା କଥା ଆଜି କହିବି ବହନ ହୋ, ଆରେ ଶୁଣ ଶୁଣ ସୁଜ୍ଞଜନ। ଏ ତୁମେ ଦେଇ କରି ମନ ହୋ, ଶୁଣ ଶୁଣ ସୁଜ୍ଞଜନ। ବାବୁରେ, ଆରେ ଶୁଣ ଶୁଣ ସୁଜ୍ଞଜନ, ଏ ତୁମେ ଦେଇ କରି ମନ ହୋ, ଶୁଣ ଶୁଣ ସୁଜ୍ଞଜନ। ତୁମେ ଦେଇ କରି ମନ ହୋ, ଶୁଣ ଶୁଣ ସୁଜ୍ଞଜନ। ପଚାରିବା କଥା ଆଜି, ପଚାରିବା କଥା ଆଜି, ପଚାରିବା କଥା ଆଜି। ଆର୍ ପଚାରିବା କଥା ଆଜି କହିବି ବହନ, ଆର୍ ଶୁଣ ଶୁଣ ସୁଜ୍ଞଜନ। ତୁମେ ଦେଇ କରି ମନ, ଶୁଣ ଶୁଣ ସୁଜ୍ଞଜନ। ଲୋହର ମୂଷଲ ଦେଖ ଶାମକୁ ଯେ କଲେ। ଆର୍ ଶୁଣ ଶୁଣ ସୁଜ୍ଞଜନ। ତୁମେ ଦେଇ କରି ମନ, ଶୁଣ ଶୁଣ ସୁଜ୍ଞଜନ। ଆଗୋ ନାରୀକୁ, ଆଗୋ ଶାମକୁ ଯେ ନାରୀ ବେଶ ସେହୁ ଯେ କରିଲେ, ଆଗୋ ଶାମକୁ ଯେ ନାରୀ ବେଶ ସେହୁ ଯେ କରିଲେ, ଆଗୋ ଶାମ ଗର୍ଭୁ ଲୁହା ମୂଷଳ ଯେ ଜନ୍ମ ହେଲେ। ଆରେ କଥା କହିବି ଭାଣ ଦେଇ କରି ମନ, ଶୁଣ ଶୁଣ ସୁଜ୍ଞଜନ। ତୁମେ ଦେଇ କରି ମନ, ଶୁଣ ଶୁଣ ସୁଜ୍ଞଜନ। ଆଗୋ ସେ ଲୌହ ମୂଷଳକୁ ଭୀମ ଆଗୋ ପଥରେ ଘଷିଲେ। ଆଗୋ ଯେତେ ଗୁଣ୍ଡ ଥିଲା ଯାଇ ରକାବଣରେ ଲାଗିଲେ। ଆଉ ଅଳ୍ପ କିଛି ଦେଖ ସେ ଲୁହାରୁ ରହିଲା। ଆରେ କିସ ହେବ ବୋଲି ଭୀମ ଗୋ ସମୁଦ୍ରକୁ ଫିଙ୍ଗିଦେଲା। ଆରେ ସେ ଲୁହାକୁ ଏକ ମୀନ ଗିଳି ଯାଇଲା। ଓ ଶୁଣ ଶୁଣ ସୁଜ୍ଞଜନ, ଏ ତୁମେ ଦେଇ କରି ମନ, ଓ ଶୁଣ ଶୁଣ ସୁଜ୍ଞଜନ। ବାବୁ, ଆରେ ଯଦୁବଂଶ ଚରିତ୍ର ଯେ ଆଜି କହିବି ଏ ବହନ। ଯଦୁବଂଶ ଚରିତ୍ର ଯେ ଆଜି କହିବି ବହନ। ବାବୁରେ, ଆରେ ଦ୍ୱାପର ଯୁଗରେ ଦେଖ, ଏ କଂସ ଉତ୍ପାତ ଏ ହୋଇଲା। ଆର ମହିଭାରା ନ ସହିଣ, ଏ ଦେଖ ବୈକୁଣ୍ଠକୁ ଗଲା। ଆର ମହିଭାରା ନ ସହିଣ, ଏ ଇନ୍ଦ୍ର ସଭାକୁ ଯେ ଗଲା। ବାବୁରେ, ଚନ୍ଦ୍ରଭାନୁ ଆଜ୍ଞା 50 ଟଙ୍କା ପୁରସ୍କୃତ କରିଛନ୍। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି କରି ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରି ତାଙ୍କର ସପରିବାରକୁ ଶାନ୍ତିରେ ରଖିଥାନ୍ତୁ ଜୟ ମା ସୁରେଶ୍ୱରୀଙ୍କ ନାମରେ ଆନନ୍ଦମୟ ସାଗର। ହରି ବୋଲ। ବାବୁରେ, ଯେତେବେଳେ ଦ୍ୱାପର ଯୁଗରେ କଂସର ଉତ୍ପାତ ହେଲା, ମହିଭାରା ସହି ନାଇଁ ପାରିଲା, ସେଇ ସମୟରେ ଭଗବାନ ବିଷ୍ଣୁ ଚିନ୍ତା କଲେ, ବାବୁରେ, ତ ନିରାବିଷ୍ଣୁ ଚିନ୍ତା କଲେ ଯେ ମର୍ତ୍ତ୍ୟରେ ଏଡ଼େ ଅସୁବିଧା ହେଲା, କଂସର ଉତ୍ପାତ ସହି ନାଇଁ ପାରିଲେ, ତ ଦୁଇଟା ଲୋମ ପଠେଇଦେଲେ ନିରାବିଷ୍ଣୁ, କଳା ଲୋମ ଏବଂ ଧଳା ଲୋମ। ତ ସେଇ କଳା ଧଳା ଲୋମ ଆସିକିରି ବାବୁରେ, କୃଷ୍ଣ ଭଗବାନ କଳା ଲୋମ ହେଲେ, ଆର୍ ବଳରାମ ହେଲେ ଧଳା ଲୋମ। ଭଗବାନ ଚିନ୍ତା କଲେ, ଆର୍ ସେ ଯଦୁବଂଶରେ ଜନ୍ମ ନେଲେ। ବାବୁରେ, କେନ୍ ଯଦୁବଂଶ? କେନ୍ ଯଦୁବଂଶ? ସେ ତ ଦେବକୀ ଗର୍ଭରେ, ତା ମାନେ ଦେବକୀ ଗର୍ଭରେ ଜନ୍ମ ନେଲେ, କିନ୍ତୁ ଆସିକିରି ଗୋପପୁରେ ଯଶୋଦା ମା ଠାନେ ବଢ଼ିଲେ। ନନ୍ଦ ରାଜା ହଉଛେ ବାବୁରେ ଯଦୁବଂଶର। ତ କୃଷ୍ଣ କେନ୍ ବଂଶର ଜାନିଛୁ? କେନ୍ ବଂଶରେ? ହଁ ଆଜ୍ଞା, ଶୁନବେ, ମୁଇଁ କହି ଦଉଛେଁ ଆଜ୍ଞା, କାହିଁ ତରାବରା। ହଁ, ହଁ, ମୁଇଁ କହିଦେମି, କହିଦେମି। ବାବୁରେ, କୃଷ୍ଣ ହଉଛେ ପୃଷ୍ନି ବଂଶ। ସେ ଯଦୁ ବଂଶରେ ବଢ଼ିଲେ, ଆର୍ ଯଦୁ ବଂଶର ବିନାଶ କେନ୍ତା କରି ହେଲା? ସେହି ଯଦୁ ବଂଶକେ କୃଷ୍ଣ ଭଗବାନ କାହିଁକି ମାଇଲେ ବା ବିନାଶ କଲେ? ଶାମକୁ ନାରୀ ବେଶ କରି, ବାବୁରେ, କୃଷ୍ଣର ପୁତ୍ର ହଉଛେ ଶାମ। ସେ ଶାମକେ କାଁ କରିଛନ୍? ନାରୀ ବେଶ କରିଛନ୍, ଆର୍ ଲୁହାର ମୁସଲ ଗୁଟେ ଭରି ଦେଇଛନ୍ ପେଟେ, ଲୁହାରଟା ଗୁଟେ। ଆର୍ ସେ ଅଷ୍ଟବକ୍ର ଋଷିକେ, ବାବୁରେ, କାଁ କରିଛନ୍? ତାହାକେ ତାମାନେ ପରିହାସ କରୁଛନ୍ ଯେ ପିଲାଟେ ହେବା କି ଟୁକେଲଟେ ହେବା, ତୁଇ ଋଷି କହ ତ, ତୁଇ ବଡ଼େ ମହାଜ୍ଞାନୀ ବୋଲେ ଋଷିକେ ଯେତେବେଲେ କହୁଛନ୍, ଋଷି ଜାନି ପାରଲେ ଯେ ଶାମ୍ବର ପେଟେ ଗୁଟେ ଲୁହାଟେ ଭରିଛନ୍ ଆର୍ ମତେ ତାଚ୍ଛଲ୍ୟ କରୁଛନ୍। ଯା ହେ ପେଟରୁ ଯେନ୍ ଯିଏ ଜନ୍ମ ହେବା, ଯେନ୍ ଲୁହା ଖଣ୍ଡେ ଜନ୍ମ ହେବା, ତୁମର ଯଦୁବଂଶକେ ବିନାଶ କରବା ବୋଲିକିରି ଅଭିଶାପ ଦେଇଦେଲେ। ଋଷି ଯେତେବେଲେ ଅଭିଶାପ ଦେଲେ, ସେଇ ଶାମଙ୍କର ପେଟରୁ ଲୌହ ମୁଷଳଟେ ଜନ୍ମ ନେଲା। ଆର୍ ସେହି ଲୌହ ମୁଷଳ ଯେତେବେଲେ ଜନ୍ମ ନେଲା, କୃଷ୍ଣ ଭଗବାନ ଜାନଲେ ଯେ ଏ ଲୌହ ମୁଷଳ ତାମାନେ ଯଦୁବଂଶକେ ବିନାଶ କରବା। ତ ଭୀମକେ କାଁ ବଏଲେ, ଇ ଲୌହ ମୁଷଳ ତୁଇ ଘସି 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 ଯା, ନିପାତ କରିଦେବୁ, ଲିଭେଇ ଦେବୁ ବଏଲେ। ଭୀମ ଯାଇକିରି ସେ ଲୌହ ମୁଷଳକେ ଯେତେବେଲେ ଘସିଛେ, ପଥରରେ ଘସି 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 ପୁରା ଛୁଟିଆ କରିଦେଲା। ଆର୍ ଟିକେ ନ ଏତ୍କି ଥିଲା, ଇ ଟିକେକେ କାଁ କରବା ବୋଲେ ଆର୍ ପାନ୍ ଭିତରକେ ଫିକି ଦେଲା। ଆର୍ ସେ ଘସଲାଟା ଯେନ୍ ଗୁଣ୍ଡ ମାନେ ଯାଇକିରି ଏରକା ବନରେ ଲାଗିଥିଲା। ବାବୁରେ, ଯେତେବେଲେ କୋକୁଆ ଭୟ କୃଷ୍ଣ ଭଗବାନ ଅଙ୍ଗରୁ କୋକୁଆ ଜାତ କଲେ, ଆର୍ ଯଦୁବଂଶକେ ବିନାଶ କଲେ, ସେହି ଯଦୁବଂଶ ଯାଇକିରି ଏରକା ବନରେ ପିଟି ହେଇ ହେଇ ମରଲେ। କାହିଁକି? ସେ ଲୁହାର ଗୁଣ୍ଡ ମାନେ ସେ ଏରକା ବନରେ ଲାଗିଛେ ଉହୁଲି ଯାଇକିରି। ତେଣୁକରି ସେଟା ଏରକା ବନ ହେଇଛେ। ସେ ଏରକା ବନରେ ଯଦୁବଂଶ ବିନାଶ ହେଲେ, ଆର୍ ଯେନ୍ ଟିକେ ଫିକି ଦେଇଥିଲା ଭୀମ, ଟିକେ ନ ଇ ଟିକେ କାଁ କରବା ବୋଲି, ସେ ଟିକେକେ ମାଛ ଗିଲି ଦେଇଥିଲା ଆଜ୍ଞା। ସେଇ ମାଛ ଗିଲି ଦେଇକିରି ତାମାନେ ଜୀର୍ଣ୍ଣ କରି ନାଇଁ ପାରଲା, ସେ ଖଣିରେ ଏନ୍ତା ଟଲମଲ ହଉଛି। ତ ଏଇ ମାଛକେ ଶବର ପାଇଥିଲା, ସେଇ ଶବର ନେଇକି ତାହାକେ ତୀର ବନେଇଥିଲା। ଯେତେବେଳେ ମାଛକେ କାଟିଦେଲା, ଭିତରେ ଲୁହାଟେ ଅଛେ ଗୁଜିଆ ହେଇକରି, ଇଟା ତ ଧନୁଶରରେ ଠିକ ତୀରଟେ ହେବା ବଏଲା। ହଁ। ଆର୍ ସେ ଧନୁଶରରେ ତୀର ବନେଇଥିଲା। ହଁ। କିଏ? ସେହି ଶବର। ଶବର। ଜାରା ଶବର। ହଁ, ହଁ। ବାବୁରେ, ହଁ। ସେ ଯଦୁବଂଶ ବିନାଶ କରବାର ଅଛେ ଭଗବାନ, ହଁ। ସେହି ଶରରେ, ସେହି ଲୁହାରେ, ହଁ। କୃଷ୍ଣ ଭଗବାନ ଶିଆଳି ଲତାରେ ଶୁଇଛନ୍। ହଁ। ସେ ଜାରା ଶବର ବଏଲା, ଇଟା ମୃଗଟେ କାଏଁ ସେ ବଏଲା, ନାଇଁ ଜାଣିକରି ପିନ୍ଧିଦେଲା ଶର। ବାମ ଗୁଡ଼ର ଆଣ୍ଠିରେ ବାଜିକରି କୃଷ୍ଣ ଭଗବାନ ମରିଗଲେ। ତେଣୁକରି ସେଇ ଲୌହ ମୁଷଳରେ, ସେଇ ଲୁହାରେ ଯଦୁବଂଶ ବିନାଶ କରିଦେଲେ ଭଗବାନ। ଆଜ୍ଞା, ଆର୍ ଲମାରେ କେତେ ଅଛେ, ହରିବଂଶର କଥା କହି ନାଇଁ ହୁଏ, ଟାଇମ ହେଲା ନା, ଫିର କହି ଦଉଛେଁ। ଆଜ୍ଞା, କାଁ ବୋଇଲେ? ଆଚ୍ଛା, କହୁଛେଁ, କହୁଛେଁ, ଗାନାରେ କହୁଛେଁ।